ཧེ་ལོ་རྣམ་པ་ལྷན་རྒྱས་ཚང་མ་འཚམས་འདྲི་བཀྲ་ཤིས་བདེ་ལེགས། རྣམ་པ་ཚང་མ་སྐུ་གཟུགས་གསལ་ཐང་ཡིན་པའི་རེ་བ་ཡོད། ཨ་ནི་དེ་རིང་ངེད་ཀྱི་བརྙན་ཐུང་ནང་ལ་རྣམ་པ་ཚོ་ལ་རང་བྱུང་གི་ཨ་ནི་ཚལ་ལབ་ཀྱི་རོ། ཨ་ནི་འོ་འདི་ཅིག་སྟོན་དགོ་བསམ་སོང་། སྤྱིར་བཏང་གི་ཡ་མཚན་ཅིག་རེད། ཨ་ནི་རང་བྱུང་གི་བྱུང་བཞག་རྒྱུ་ཅིག་རེད། རྣམ་པ་ཚོ་ངའི་བརྙན་ཐུང་ནང་ལྷོད་ལྷོད་ཅིག་གཟིགས་རོགས་གྱིས། ཨ་ནི་ངེད་ཀྱི་བརྙན་ཐུང་ནང་སྟོན་ཆོག་ཅིག་ཞུ་ཡས་ཡིན། ལགས་སོ། སྟོན་ན་བསམ་སོང་ལ། ད་འདི་རང་བྱུང་རང་རེད་པ། སུ་གང་ཞིག་གིས་བཏབ་རྒྱུ་དེ་འདྲ་ཁག་ཁུ་ཅིག་མ་རེད། ཨ་ནི་ལོ་ལྟར་ར་ཞེ་ད་ང་ཚོ་ནང་གི་ཟུར་སྡོང་ད་ག་རང་ལ་འདུག་ཕྱིན་སྐྱེ་སྐྱེ་བསྡད་དགོས་རེད་པ། ཨ་ནི་ད་ལྟ་ང་ཚོ་འདི་ང་ཚོ་ནང་གི་ཚལ་ཞིང་འདྲ་ཅིག་རེད། སབ་ཅི་བཏབ་ས། སྤྱིར་བཏང་གི་དེ་ལ་བཏབ་མཁན་ཡོད་མ་རེད་དེ། ཡིན་ནའི་ལོ་ལྟར་ར་ཞིག་འདུག་ཕྱིན་སྐྱེ་བསྡད་ཀྱི་ཡོད་རེད། ད་འདི་རང་བྱུང་རང་རེད་པ། ཨོར་གེ་ནིག་བྱས་རང་བྱུང་རང་རེད། ད་འདི་སྤྱིར་བཏང་ནི་ཤ་མོང་འདི་སྐྱེ་ས་ས་ཆ་ད་འདུག་ཞིང་ཁ་དཀྱིལ་མ་དང་ནི་ཟུར་སྡོང་མང་ཆེ་ལ་འདུག་ཕྱིན་སྐྱེ་བསྡད་ཀྱི་ཡོད་ས་རེད། ད་ད་ལྟ་དེ་ང་ཚོ་ནང་འགྲོ་ཡིན་ན་ཤ་མོང་འདི་འདྲ་ཞིག་ནི་སྐྱེ་བསྡད་ཡོད་རེད། ཨ་ནི་ངས་འདི་རྣམ་པ་ཚོ་ལ་ཅིག་སྟོན་དགོ་བསམ་སོང་བ། ད་ད་ལྟ་ཤ་མོང་ལ་ཁག་གཉིས་ཡོད་ས་རེད་པ། ཨ་ནི་ཤ་མོང་ད་ལྟ་འདི་ང་ཚོ་མི་གིས་ཟ་ཡ་དེ་རེད་པ། ད་འདི་ཤ་མོང་འདི་གི་བ་ལ་དེ་བ་ཨེ་འདྲ་འདུག་བ་དེ་གལ་སྲིད་ནག་པོ་ཡིན་པ་ཡིན་ན་ནི་འདི་ང་ཚོ་མི་གིས་ཟ་ཡ་དེ་ཤ་མོང་ཡིན་ས་མ་རེད། འོ་འདི་འདི་རེད། ནི་ཤ་མོང་ཚང་མ་ཟ་ཡ་མེན་པ་དེ་ཧ་གོ་བྱེད་གལ་ཆེན་པོ་རེད་ལབ་ཡ་ཡིན་རོ། འོ་འདི་འདི་རེད། ཕྱི་ལོགས་ལ་སྐྱེ་བ་མ་ཚད་དེ་ནང་ལོགས་ལ་ཡོད་རེད། དེ་ག་ད་ནང་ལོགས་ལ། ད་འདི་ཚང་མ་རེད་ཤ་མོང་དེ། དེ་བོང་བུ་འདུག་ཐེར་དེ། འདི། འདི་གང་ལྟར་དེ། འདི། འོ་ནི་འདི་རེད་རྣམ་པ་ཚོ། ཨོར་གེ་ནིག་ཤ་མོང་དེ་འདྲ་རེད། ནི་ཤ་མོང་བརྐོ་སྟངས་དེ་དེ་འདྲ་རེད། པུས་མོ་བཙུགས་ནས་བརྐོ་ཡོད། ད་དེ་མར་བསྡད་ནི། ཅོང་ཞིག་ད་ཅིག་ལབ་ད། ད་ཤ་མོང་དེ་ག་འདྲ་རེད་ད། ཤ་མོང་དེ་རི་གི་ཤ་མོང་རེད་ལ། ད་འདི་འདི་ཤ་མོང་དེ་ཧང་སང་གི་ད་དཔེ་དཀོན་པོ་རེད། ད་མིང་དེ་ཧ་གོ་མེད་ས་ཡ། ད་རྫུན་མ་ལ་ཤང་ཆོས་མ་ར་རྒྱབ་ཡོད། འདི་ད་དེ་ཧ་ལས་ཆེན་པོ། ཤ་མོང་ལ་ཁག་གཉིས་ཡོད་རོ། ད་འདི་ང་ཚོ་ད་མི་ཟ་ཡ་གི་ཤ་མོང་འདི་རེད། ཨ་ནི་རྒྱུ་ཟ་ཡ་དེ་ཤ་མོང་ག་འདྲ་ཡིན་ན། ཨ་འདི་བ་ཚང་མ་ཟ་ཡ་རོ། འདི་ཚང་མ། འདི་ཚང་མ་དོན་དུ་འདི་ནང་དུ་ཟ་ཡ་སོ་རིང་པོ་རེད་མ། ད་འདི་ཚོ་རེད། ད་ཤ་མོང་འདི་ཚོ་གཟུགས་པོ་ཟ་ན་དཔེ་ཕན་པོ་རེད་འདི་ཚོ། འོ་འདི་རེད། ད་རྣམ་པ་ཚོ་ལ་ངས་སྟོན་འདི། ཨ་ནི་སོ་སོ་ནང་གི་རྒྱབ་དང་ནང་གི་ཟུར་སྡོང་དེ་བ་དང་ལྟ་རོགས་བྱེད། ཤ་མོང་སྐྱེ་ཡོད་ཀྱི་རེད། འོ་ནི་འདི་རེད། འོ་ནི་འདི་རེད། ལགས་སོ། ད་རྣམ་པ་ཚོ་ལ་འདི་སྟོན་ཡིན་ངས། ཤ་མོང་འདི། ལགས་སོ། ཨ་ནི་ངེད་ཀྱི་ད་ལྟ་དེ་རང་བྱུང་འདི་འདི་རེད། ད་ཤ་མོང་འདི་འོ་ནི་རྣམ་པ་ཚོ་ལ་སྟོན་ཡིན། ཨ་ནི་སོ་སོ་གི་ནང་ཟུར་དེ་བ་ལ་ཡག་པོ་ཞིག་ལྟ་རོགས་བྱེད། ཤ་མོང་སྐྱེ་ན་ཤ་མོང་བརྐོ། ཨ་ནི་ཤ་མོང་གི་ད་ལྟ་དུས་ཚོད་འདི་རེད་རོ། ཨ་ནི་ཤ་མོང་འདི་ཚོ་ཆུང་ཆུང་བྱས་རོགས་ལམ་སང་ཆེན་པོ་ཆགས་འགྲོ་གི་རེད། ཨ་ནི་ཆེན་པོ་ཆགས་ལ་བརྐོ་ཡ་རེད། གཞན་པ་ཤ་མོང་རུལ་འགྲོ་གི་རེད། འོ་འདི་ལྟ་ཡ། ལགས་སོ། ཨོ་ཁེ། ཨ་ནི་རྣམ་པ་ཚོ་མུ་མཐུད་གཟིགས་རོགས་བྱེད་ཞུ། ཤ་མོང་བརྐོ། ད་ཤ་མོང་འདྲ་མི་འདྲ་བཀྲུ་བ་ཡིན་ན་དེ་གོ་མ་ལོ། ཤ་མོང་བཀྲུ་དེ་ཡག་པོ་ཞིག་བཀྲུ་ཡ་རེད། This brush གི་this བཀྲུ་ཐུབ་ན་ཡག་པོ་རེད། ན་ཞུ་རོ། དམ་པོ་ཅིག་མ་this ཤུགས་ཆེན་པོ་མ་ཕུར་བ་བྱས་ན་ཡང་ཁོ་ག་ཅི་ལབ་ན། ཁོ་ཤ་མོང་གི་སྒང་དེ་ལ་ཞག་རྩི་བྱས་འདི་ཡང་མེད་པ་ཆགས་འགྲོ། ཡང་ཞིམ་པོ་ཡོད་མ་རེད། འོ་ནི་འདི་རེད། ཤ་མོང་བཀྲུ་སྟངས་དེ་ད་རྗེས་མ་ནི་ཤ་མོང་བརྐོ་བ་ཙམ་གྱིས་འགྲིག་གི་མ་རེད། བཀྲུ་སྟངས་ཡག་པོ་བཀྲུ་དགོས་ཀྱི་ཡོད་རེད། ཡག་པ་དེ་ཟེར། འདི། འོ་ནི་འདི་རེད། སྦོ་ལོག་ནང་བརྗེའོ། ལོན་ག་ལ།